ခမဲ့စကားပေါင်း100ကျော်မြမရုပ်ရှင်တွေဗီဒီယိုစကားသစ်စကားကောင်း1500ကျော်မြန်မာနိုင်ငံမှာသက်သာဆုံးစင်းလုံးတနေရာထဲမှာအဝကြည့်နိုင်မယ်မဟာမိုဘိုင်း application ရုပ်ရှင်ကိုမရှိတဲ့နေတွေမှာအခုလို application ကနေကြည့်နိုင်တယ်ဆိုတော့ဟာမိုဘိုင်း application ကမဟာမိုဘိုင်းကနေပြီးတော့မဟာမိုဘိုင်း application ကဟာမိုဘိုင်း application မှာမဟာမိုဘိုင်းမှာကြည့်လို့ရပါပြီရှင်ကြည့်လို့ရပါပြီလို့တင်ကောင်းပါကြပါတယ်ရှင်ကြည့်ရှုအားပေးကြပါလို့ခင်ဗျောင်းကြည့်နော Zola, ni yauk la da be ma. Di ma lai ma. Zola so ye kaung a lan nae ma jie de lan bo mho bu. Sain kho lo ya lo be daw ma kaung ma kha bu. O khi ya lo lan thwa ni da be. A lou ko lo ji ya. Ke ba. Me di pwae o belo sat lwet ma le be pyo. A ti ba u kwa. Zola phwet, Zola phwet nae me ji ni lo nga heavy la. A ku lo me lo na ga lo yan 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 kwa. Eh, lu ya da be. Dai me lu nae be me le jie de no.မင်းငါတို့ရဲ့ဗလာနဲ့စောက်လဲမိဆန်းကြည့်လိုက်အောင်။ကောင်းပြီလေ။ဒါပေမဲ့ငါတို့ကဖိတ်ခေါ်ပြီးတော့မင်းတို့ခေါ်ဖိတယ်ဖြစ်ပါလို့။ဒီလိုလုပ်ပါရအောင်။မင်းတို့နဲ့ငါတို့နဲ့ဘောင်းဝန်းချင်းဆွဲရအောင်လို့လေ။မင်းသဘောလို့ပြောပြီ။ကြိုက်တယ်လို့တော့။ဝေးရ။နေစားဖိရော။ခွဲ။แกนอรุเรซะเวฮล่ะแกรู้แล้วอ่ะไม่รู้มาไม่เลยน่าเลยมึงรู้ที่จะแจ้งได้ก่อนถั่วจ๋าว่าเลยกว่าอกูลงขึ้นไปNo!
พี่จ๋าล่ะเจ้ารู้นะเพื่อนน่ะอู้ตบอดูยันพี่จ๋าล่ะพี่จ๋าเว้ยสิ้นดูโกดูเนี่ยยันพี่ล่ะจ๋านะฮะล่ะพี่จ๋าพี่จ๋าไหนอ่ะไหนอ่ะตังก็อ่ะพะยามะโลตันไหนสู้ๆมาบลูโลออกมามั้ยมาบลูโลออกมามั้ยดิมามีโลเนี่ยลูกจีเนี่ยบลูอุฎีเจบลูอีเวเจเนี่ยลงเนี่ยเลยสู้ล่ะไม่ลงพี่ล่ะดิบ่าไม่ลงอ่ะเอ้ยแม่นโนไม่ติ่มัดท้าจ้ะมาโลลูกจีเนี่ย นายไงอุดีเจเลียสีมวยอุดีเจเลียลุมวยอุดีเจเลียสุดเลยอติกะมานายต้องกูกูอติกะทาบีซาวยะเนี่ยสุดแล้วไม่ต้องตีอ่ะไม่ตีหรอกไม่ตีหรอกเอ้ยไม่ต้องไม่ตีหมัดท้าจ้ะนายไงอุดีเจเลียสุดแล้วก็โอ้มาพัดดีกว่าพูดเลยฮะพูดเลยเนี่ยดูดิมันเมีย เอ๊ะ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 เ
ဒါဆိုရင်မင်းတို့ကဝန်ခံပြီဆိုတော့မင်းတို့ကအပြစ်ပေးဖို့ကြံတော့တာပေါ့မင်းတို့ကအုပ်စုဖွဲ့ပြီးရန်ဖြစ်ကြတာဆိုတော့မင်းတို့ရဲ့အပြစ်ဟာအင်မတန်မှကြီးလေးတယ်ကွာဒီမှာနိုင်ငံတော်တည်ငြိမ်ရေးရက်ရွာအေးချမ်းသာယာရေးဆိုတာကိုထိခိုက်စေတယ်ကွာဟုတ်အုတ်ချရင်မို့ကျမသားရဲ့ကိုစားကျမတောင်းမှမှာရှင်ဟိုနောင်လည်းအဲ့လိုမဖြစ်စရာဘူးလို့ကျမအာမတ်ခံပါတယ်ဟိုဒီခါတော့တတ်တန်ညညာလေးနဲ့စဉ်းစားပေးပါနော်စိတ်ချပါမမကြီးကိုရက်ွက်မှာနေတဲ့လူငယ်တွေကိုကြောက်တော့လူကြီးတွေကအညွတ်မတုံးစေရပါဘူးဗျဒါပေမဲ့အပြစ်ရှိရင်တော့နောင်မလုပ်ရဲအောင်ဓာဝေတော့ရရမှာပဲဓာမမဆောင်နိုင်ဘူးဆိုရင်တော့ထိုက်တဲ့အပြစ်ခံရမှာပေါ့ဗျာဟိုကျမသားနဲ့ကျမသားရဲ့တငငချင်းတွေအတွက်ကြာတဲ့ငွေကိုကျမထမ်းဆောင်ပါမယ်ရှင်။ကောင်းပါပြီဗျာ။ကောင်းပါပြီ။ကောင်းပါပြီ။ကဲမင်းတို့ရော။ဦးလေးရယ်ဗျာ။တို့တော့ပေးနိုင်သေးတယ်။ကျွန်တော်လည်းပေးနိုင်အောင်ပေါ့။ကောင်းပါပြီ။ကောင်းပါပြီ။ကဲဒါဆိုရင်တို့ကိုတက်ညာတဲ့အနေနဲ့တယောက်ကို9000စီတန်ရိုက်ပြီးတော့လက်မှတ်ထိုးခိုင်းလိုက်မကောင်းဘူးလားကွတော့။ဟုတ်။ကောင်းပါရှာကောင်းပါရှာ။ကဲဒါဆိုရင်မင်းတို့တန်ဝင်9000စီဆောင်ပြီးတော့လက်မှတ်ထိုးသွားကြာ။ဦးလေး။ပတ်စံ။ပတ်စံပါလား။ပါလားဘောကွာ။ပါတယ်သူတို့လည်းတော့ပြေးလိုက်တော့နော်သူကပြဿနာရှာလေးပုံနေပြန်ပတ်စံလကားမရဘူးကွာအေးရံဖြစ်တယ်ဆိုတာမကောင်းပါဘူးကွာသူခံရလည်းမကောင်းဘူးကိုခံရလည်းမကောင်းဘူးဖះလည်းမကြိုက်ဘူးနှက်လည်းမကြိုက်ဘူးဘယ်သူမှမကြိုက်ဘူးဘယ်သူမှမကြိုက်ပါဘူးမကောင်းလို့ပေါ့အဲ့ဒါကြောင့်မကောင်းမှုကိုဖះလည်းမကြိုက်သလိုနှက်လည်းမကြိုက်ဘူးဆက်အဲ့ဆက်ပြောသိပါလေကွာမင်းကလေဒီကောင်တွေနှစ်ခါရှိမှမှတ်မိမှာမလို့ထပ်ပြောပြနေတာအေးမင်းတို့နောက်ကိုမဟုတ်တာမလုပ်ကြနဲ့မဟုတ်တာလုပ်တဲ့လူဟာမဟုတ်တာဖြစ်မယ်မကောင်းတာလုပ်တဲ့လူဟာမကောင်းတာပဲဖြစ်မယ်အဲ့တော့မကောင်းမှုကိုဖះမကြိုက်နတ်မကြိုက်တဲ့ဒီအလုပ်နောက်ကိုမလုပ်ကြပါနဲ့ဟုတ်လားဟုတ်လေဟမ်ကျွန်တော်တို့အပြစ်ကျွန်တော်တို့ဝန်ခံပြီးတော့ဒဏ်ငွေ9000ဆောင်မယ်လို့လည်းပြောပြီးပါပြီကျန်တဲ့ဝင်တော့မဆောင်ပြရစီတယ်နော်ဟုတ်ကဲ့ဟုတ်ကဲ့ဆရာမဟုတ်ကဲ့ပြောလိုက်ရင်တော့ကြားပါတယ်ကြားပါတယ်နဲ့ဟိုနေရာမှာလဲဇောလက်ဒီနေရာမှာလဲဇောလက်ရံမွဲဖန်ကဇောလက်ကြီးပဲနေတော့တော့ဂျုံမွဲတယ်နော်ဇောလက်ရဲ့ဂျုံမွဲတော့ဟုတ်ပါဦးမေယာ
Tu yang seingat lu mah biar melu ye, tadi ni dah lu cium apa? Hei, ni tadi kau biar aja mau, ngai ni apa sahaja jauh bang mana lu? Aku jek kau dah ni mau jauh macam ni. Kau dah ura jauh bang mana? Ya, tu lu leh jauh lah bang. Tu lu ni mah ada macam ni, naga macam ni, ni macam ni mah ngasih deh. Kau ni ye, jadi nak pi dua, no, dua baru. Ah, pi dua pi hala, pi dua mah bang, ngai ni apa sahaja dua lah, oh. Dema, kami yang easy sahaja mah he, ngah mungkin ada orang yang syasah ni, ni pesi orang, pasang apa ting tung ni nama bu. Ni pada nama mikro tu ni syasah mana solai ye? Pada nama syawa umi ya, aku awak makan ni tengah pesa, luar awak makan ni tengah sihir awak umi ye. Ha, kami yang labi orang singkong, kami lembai jinim lah. Tahu lah buruh siapa ni? Dua dalam kong dia, dua dalam kong dia. Oh, ni biar apa orang ngah, thamai orang orang cai biro, lay biro, mai biar apa pun cini bi. Tuh singkong lu cini ni, mesti jang sahmi lay bo. Dema, ni nak aku singkong ye, kebah jauh mana? Suri tengah suri ya mana? Sudah tu ya ya mi ya ya mi, soalnya kalau seingat yang buah makan, eh gua le tu mian mati am lalu, gua le mati am lama lalu ni, biar gua bawa injil mati am lalu ni lebih baik jinir ada kau mahu, soalnya kalau mana dia sedo we. Okay, gua sudah mandi ayi, ni mana mana, ni mana ten, ni mana tiri, cuma oleh semua orang lewali pipa oh. Ha, mi aku dah tu mi gua labi orang ni pipa ni. Hey, apa ni jangan bayar tuan. Bayar salu, bayar salu. Tuan ni jangan dah ibe. มาเลยกวางตาเอ๋ชิ้นชิ้นวันชิ้นตาเราไล่ใครอะไรกูไล่จีเล่บ่าวแต่ละสาวเราไล่เอาไปเพียวสามประเดี๋ยวเป็นประเดี๋ยวโกเทียโกสามีรู้ไหมจีพี่เนี่ยพี่จะมาหรือมาเขาไม่ได้เต้าเนี่ยพี่เขาไม่ได้เต้าเนี่ยพี่เอ้าลิวไม่เอาพี่ไม่เอาแต่งใช่ไหมหรือร่างใหม่ไม่เอาเลยพี่ต้องมาอย่างนั้นมาพี่เลยบอกใช่ไหมพี่รู้เลยว่าน้องจะมาเรียน จะมาติ้งเพราะเราหน้าเสียงไม่ดูดีกูไม่คุ้นชินติ้งเสียงกันเปลี่ยนเปลี่ยนเสียงของเราไม่ดีกับผู้ชายเอ้าเลยเสียงยิ้มเลยว่ะว้าหน้าเราเลยเสียเอ้ยเมียไม่รู้เสียงมันเพี้ยนภาษาเสียงมันเพี้ยนเก๋อ้าสุดเลยเปล่าอะไรบ้างลูกยามไม่ได้มาลูกเรียกมาบอกว่าลูกเสียลูกกูงานไม่ชอบมาเพี้ยนเพี้ยนลูกจะทำยังไงว้าลูกเชื่อบ่ลูกกูช้าหนิลูกเปล่าหรอ ฮะเป็นไงใช่ไหมเราไม่มาทำเป็นป้าเวงจริงเลยล่ะอันนี้นี่ลูกมาด้วยล่ะรู้มาลูกชิดดีเลยไอ้เราจะขายดีไหมเราเปล่าปีกว่าอีกอีกผมว่าเราต้องการปีกอะไรเราไม่รู้จะเป็นจะใช้บูรุษเต็มกันอะไรนี่เนาะต้องเปลี่ยนเลี้ยวเอ๋ดูยามนี้ดูมีไหมตัวยีฮัลโหลกว่าแต่มีอะไรบ้าพี่เลยไม่รู้จะรู้บอกว่าโอเคอ่ะส่วนงานต้องเปลี่ยนไปบ้าง ปุ๋ยเอ้ยว่าลูกตัวมาลูกชิ้นเลยสุดอ่ะเจ้าต้องเงี้ยลูกชิ้นเลยยามนะก็บอกว่าไม่รู้กองหรือเจ้าลุงหรือเปล่าเรียกเลยปะเจ้าลุงเรียกที่เตี้ยบางคนอ่ะเฮ้ยที่เตี้ยเนี่ยเราไม่รู้ว่าเจ้าว่าดีเลยยามมันไหนยวงมันไหนมีมันไหนบ้ามันไหนกูเลยลูกมาปีจีนเลยนี่ปะจะน้องมีก็เราไม่สอนกันเลยอุลิศัยเนี่ยมาลูกชิ้นเราปะจะน้องมาลูกยามไม่กองหนึ่งมุกเจ้ารู้ปะเราได้จะน้องรู้ว่าอุลิศัยก็สามาพี่นี่อ่ะก้าวมือส
ตาลีกันได้ยังไม่รอดหรอกเดี๋ยวป่าวอ๋อคุณรอเลยอาจารย์ไม่รู้ตู้สีจะไปลุยลาบอยู่ประสาทลาตั้งว่าเราเลี้ยเลี้ยเสร็จทั้งหมดเลยเดี๋ยวเราไปไหมเดี๋ยวมาไม่รู้ลาเพื่อนจะคว้ามาไปรอยินดีจะลงไทยต้องเลยฮะจนเราดูอ่ะลาก้าตาเราไม่รู้ประสาทไปบีต่อละเราไม่เข้าใจมันจะได้พูดตัวเลยยินดีรู้ประสาทอยู่ยังมาเห็นเลยพูดแล้วไม่รู้ไปแล้วไม่รู้วะ ทำไมสิเลี้ยงเนี่ยเนี่ยสกาวเปล่าหรอไม่จ่อยภาษาเจ้าเราบาปเลยมีรู้ว่าเราเลี้ยงใส่มาแล้วลาทายเนี่ยดูไม่รู้บาลูตามรู้เนี่ยรู้ว่าบาปเลยวะเฮ้ยเราไม่รู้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 เ
不帮了，还没得力了去。我没出来。啊啊啊啊啊没有个做流氓的工人，没有个也会有债的，也会有个债没民众，再来一遍，再来一遍，少林，少林，没多少少林高没，先批咱们讲，黑暗么讲，那么讲，不怎么讲吧，葫芦没有松嘛，他也讲，先批那边，好了，罢了。
Orang kah dah yai tharau, memang ada ura. Tuh ada dah mui yai tharau, macam mana? Jauh sangat di sini, sungguh tua lah ye. Jauh lebih kah lah ye. Aduh aku jauh, thailand dah nak jodih apa, jauh china ni. Asal le, thailand dah nak jauh lu kong, tu lu jenuh cakulai. Biar dia di bawah dah sah lah. Biar tu luar lagi ni, cang tu tu main jauh jilu je. Ho deh, tu luar yang sah. Biar macam tu luar lagi kau jilu. Ah, jauh tu dia kah lah. Ah, tu luar yang tu luar kah lah kah mu. Biar lah, biar lah. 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 Dekat sahaja di mana biar orang lupa, jodoh kacau tua mah, cuma lu jauh lupa sih. Ho balik ya, kalau saya depan itu, lu mau apa? Macam mana? Kau ini, dah soalnya cukup biar orang isi nafasnya. Yang sih deh sura, nahu nafas dia sih jalan, biar. Lekau sura, depan dia dulu, atau macam tu. Jadi sura le, depan dia kau ni lu macam itu. Kiri sura le, cerang depan dia lain ni lu, kiri macam apa? Si sura le, depan dia dah ni lu. Siapa? Eh? 不嘛，别人家了，谁表骗的？对吧？这话，他老表的了，老妈，你讲的哪么来了？看哪个来勇敢一点，没没对。给，哎着，他们俺老舅老爷都先买表没？他妈的，单位那比么了？他妈没好意，也是看多嘛。哦，这马路单位上班没行，我这看嘞，这马路单位上哪来了？是不？这看着，这马路恁那把小玻璃都先砸皮吧？好吧，这边，就是我来看的，就是了。 单位里边的那把小小包里都不一般。啊，没路边啊，没路。就是我看没路，单位也是眼睛都眼睛里面，没那路了啊。对嘛，也怪他妈师傅当年见没皮啊了，也怪他妈腿子烂没皮啊了，啊，买个啥别当米老鼠了，没皮啊了，就是我草原里了，哪里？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 哪里
老爷都先别表白了，他们俩都那屋子喽，这排骨单位这刀子烧下没，进来了，没进来也是看我不，进来人单位烧鱼了，他也没偷吧。 表不表情了，说老爷，表吧，伢路线的，不咋个了，你要穿的，你六个礼拜的了，不身上吧啦？啊，过来六六号表演的，我都差皮大米，六六号家伙说，来让我服务一下。大爷，谁来什么了？啊，皮来吧啦，他妈没谁来嘛嘛啊，我说人家上六六六号，我来五六号，我谁来六啊，皮来不？我这个月的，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 我这个
อ๋อมีอะไรเปล่าป่วยอ่ะพี่รอกูยังยังในตัวนี้เสร็จแล้วไม่ใช่กันนี่ในตัวนี้แล้วไม่มาทวงอีกว่ะเนี่ยแล้วเปียจะไปเลือกตัวจีนี่เอาป้องเราเลยเส้นน้ำเชี่ยจะไปสีนี่ป้องเนี่ยอะไรจะมุ่งนิสัยจะไปป่วยพี่นี่อะไรตอนตั้งเงินจีนี่บุรุษเที่ยวมาเปียวันเนี่ยมีอ่ะตัวบัวเนี่ยตัวเจ้ามาไม่เนี่ยเลยนิสตั้งเงินจีนป้องเดียวทิ้งสิสิที่มามาขังเดี๋ยวมาเนี่ยตั้งเงินจีนี่กลัวว่าเที่ยวก็เที่ยวจะเสียดีอยู่เว้ย
ไม่รู้ว่าเจ้าหนูงาเซ็คเขียบีไม่อยากพายดอกงาบ่แล้วที่เอาตาวินจีไปยังมาเลยโอ้ไม่เอ้ยโอ้ตัวเมียกูเนี่ยกูตัวยาวเลยไม่เอ้ยพอพี่รู้เลยไอ้ลูกเป็นกูยิงกันแล้วเปล่าเอ้ยเนี่ยพี่รู้ไอ้ลูกเว้นตาเนี่ยแล้วพี่รู้งาดีกว่าอย่างเพล่ะนี่แหละท่านเจ้าหนูงาคว้าสวีตเอาสามแบบว่าอย่างนี้ใช่ไหมนี่ตีปีจีเนี่ยสุดกว่ากูเอาลูกเดียวกว่ากูชาวเดียวไปได้ไหม ไม่ใช่เนี่ยไม่ใช่มาเอาสิ่งนั้นจากบ้านหลวงเลยสู้เฮ้ยสุเลยที่บ้านหลวงไม่เป็นไร
没没事，没白拉了。哎呀，刘，没事，你们那两个都是个消息了呗。别呀，别呀，别挂，没路了，不生呀，不要木了。别挂，接住就完了。你妈嘞？你妈嘞？一波。谁会？你妈嘞？谁雇的？做那个不生。哈，哎，一波他跑哪嘞？我操，那个接住电了吧，哥哎。啊？我接住电了，出来，哎，路里没路了呢啊！你讲嘛呀？你雇谁他妈？做那个嘞？接住电他就接住电了，有得别的路，有得别，他下次也玩木。这样这样。对吧？没那么忙的要接触点看见了，咕噜咕噜的，好不？哎，哇，爸爸，别别，我都忙了呢，我没有想接触点。啊，那边没我的接触，该接触出来了，喏，没那么忙的要时间到了，我来接你吧。妈的，别时间到不成了。你那个人对我教育，你别管你阿玲。啊，我老娘听他的嘛呗哈。好啦，嘿，你这下真牛哎，白皮蛋，你没搞哪啦？好的哈，白皮蛋嘞。对不哈，你等下伢阿六会得上上那骗你，阿姑娘啊，谁敢来补兵？哦，阿叔谁敢打补兵？所以，他看来来去领阿来补没？哈，你把这下哑巴嘞？把哑巴来嘞，你阿来等下你就是哑巴，我谁敢来补兵路线哩？你都慢慢的阿龙阿一边来补没喏？哑巴，得把搞我得啦啦啦。没啊，我开的老古，悄悄就溜回来了。到这来吧，我们美女猫乐了，身边了。啊，陪多少年一个个，啊，陪的一个，啊，陪的一个，没多少毛病啊。哎，没爱了个九个叫六六，我没不没背劲了。啊，哎，爱了六六没样的，大的没劲，啊，困我人都不要么不，爱了嘛陪么陪两岁的，那我没白条别提来。哎，没白条，我爷爷天天跟我来多，我叫他们利用心都来。怎么没开工了？啊！好，要什么？刚才。啊！
你刚才带的？怎么带的？没跑，都不知道都来了。哈嘿，俺俺都张文梅的，这搞什么表呢？他们俺带来的，他们俺张文喜。没跑，都不知道都来了吧？是，怎么的？给俺带跑？可别没伢吧，那走路没事呢，走路没呢。因为他们俺都也是干保险保啊，没他们没谁用保险保。哎，走路都没了。哦。不知道听出来了没？就我一个。 要走路过去，别用多少钱了，那么我也是干多少钱了，就我谁用不会过的，别用多少钱带没了，多少钱带，那可能要带你。钱都没带嘛那些，怎么不留了别样么那些，怎么不能要别样？嘿，把我要咱们了。哎呀，老来，你把他干不？他可能要哪里了？没不干带，不干带么？哎呀，来我，没那把关心的，是不啦？我阿弟，那有些人。 我没跟你讲，我没跟你讲，我念你了。啊，阿公的，跟你个姐姐。好的，阿公的，叫侬最爱澳门的。哦，下来吧，都来帮忙。阿公你，过多少遍？哦，好，帮忙。怎么才撇多少？说了，谁没搞来担心？过半年撇多少的了？哈，这老高头说来着，意思吧？啊，不嘞，伢侬，你嘞，过几组电脑路，伢侬把路给伢们嘞。听妈咪，这侬阿东嘞，几组电脑？ 别人接触不了的，像某，后来没有见到过年来路，把过年来别让我过年了。我出来的，看你那个背着的来这个路，见到来人家这个，马哈木板application，马宝那见到路，当老师比较，我是那跟着读书的家里啊，记录一下吧，比如说这样，明朗的人比较方便，我要继续阿贝娃，我们阿龙会搞吧，怎么样？阿龙就是那一点嘛嘞。 哦，那啥子了？你俺等个就坐了呢嘛，对个啦，有啊。啊，可以啊嘞，那么多人骗骗嘛不？好嘞，我骗嘛嘞哈，第六那么有那第六是爱洗牙刷路，爱搞这个不行，还没路。他们提供了路工，就到这几个呢，谁他用光了？嘿，俺那老好点哈，好得你啊哩，俺那么搞弄完水，都没事啊，不生苦逼了，俺我还背了哈。嗯，都忘记了哩，就是说这个该部门咯。哎，俺那老都也没啊吧，别没啊嘞，比啥子也不行。 他卡的里一路都是收拾糟糠的，都得路。哎，哥，那没得别的啦。过来一路都眼睛有几啊啦？路，右边路也老巴的。过来一路阿哥，万一南昌家伙啦。嗯，都多那家，俺那眼家看嘛不哈。哎，哥阿哩，都满那天路啊，都没有都没看我。俺那倒霉啦。哎，这当输的嘞，哎，哥阿哩，路边谁都会夸嘛啦，但是土是糟糠的夸嘛啦，别没别我南昌会夸嘛来让不得用。啊，哥阿哩，哥阿哩在哪里呀？夸呀嘛啦，这面阿哩。哦，你阿来的没有？俺别的都留着了哈。 哎，面路，对呀，都苦了，都话路都发到过年才洗，比较油大，都没别洗啊，乱，都话别洗油，啊，长路真在老难洗。过来，我表来答应说的，过来我等个钱啊，路哪里也买那么多呢？爸嘞，面路，你阿哩，过早来就三万多呢，不好了。啊，你阿哩，我路刚这样对妈咪两妈样嘛，收入吧嘿。哎，阿叔嘞，你阿为我等个钱，我没得阿哩阿哩，是嘛，他为了，别别用来别来嘛，面路。 下来的话，大家我搿把我嘛，老冷门的，哪里的撇来的？哎，我，俺都老米了，俺都嘛嘛，欧巴以前的嘛，比如说，我讲过年要进来的，有的米，老他妈老稀的，地沟里要进来的，门口里老他妈老稀的，这都是什么姐姐？我啥都什么姐姐？我你阿拉讲门口里的老稀，当然别讲，无所谓，台湾的设备阿拉嘛，门口里会看到没？家里，走路我老米，等你阿拉去，别你阿拉，想家里一样。
这多少遍？啊，以后的话，麻烦点了，大姐。屋里，啊，漂亮。我这屋里有几个人？我爷母奶奶没住过，我你们搞哪样的住过？屋里，哎，老爷，老爷，我到哪弄来的瓜？都把你笑的，哪有木板的？没来的瓜，都挨着看那路过你那呗，木板是白瓜，木材，哪有木匠嘛？ 啊！明年来阿西来呢，阿伯。我今朝都把估计变下来了，别。毛爷，屋里刚忙了呢，刚了呢，不了。没有的。刚忙了的东西，屋里也不变了。哦哦，这这这这这这，这个就忙了的，别。哦哦，哎哎，所以哦，谁刚来搞的不了，别，别嘛，哎，那不变了，喏。 ไอ้เนี่ยอยากได้ปุ๋ยตัวจีซูเต็มกว่าเอ๊ะดูจีซูตัวเต็มไปไหมว่าจีซูเต็มแล้วเจ๊จุ๊บไปเลยแต่ไม่แน่ดีมองยังอ่ะเดี๋ยวไม่เดียวตีนี่จ้าเลยเขาเจ๊ไปเอ๊ะตัวเล็กแต่ไม่อยู่ตะขาวกุญยิบูเลยไปเอ๊ะถ้าส่วนยังปูปูเราต้องจีซูเต็มเอามาบ่แต่เนี่ยมองยังอ่ะพับพี่ลูกจีซูเต็มมาขันเสียอะไรเลย กูกูนี่นายกูนี่พี่แบบเนี้ยพามีอะไรจะมาไม่รู้ใช่ไหมเฮ้ยลูกงากูนี่ท่าแบบสูบีรอขึ้นเขาอยู่เลยลูกมีอะไรจะลองยังมองเลยงาตัวเราลูกอยู่ลูกพี่เอาไหมเฮ้ยคุณงาตัวกูนี่ไรด่ะติดเตลีโมบูไอจีบ้าไปเลยสูรอู้แต่กูกูนี่ไรด่ะพี่เราอู้ว่ามีอะไรมาอย่างวุ่นเลวไปพี่นาระก็อะไรมาเป็นสันนิยายบ้าละไม่อยู่ด่าเลยลูกสาว อู้เด็กกูตัดไปอะไรงูอยู่ไปทั้งปีบ้ามาบ่รู้ว่ารู้เลยบ้าเปล่าอะไรลมอยู่จนเอาไปทั้งมาไม่รู้จนเอาบัวมาลมมันสีไปไหมมาอยู่ด่าเลยทำไมอยู่ถ้าข้ามมาสาบุฮะเอ้ยถ้าเกิดเราอยากจะกองตียาวสีมาสีตินสีใดเดมานาเวฮีฮูลีซาเดได้ไหมเมนูอู้ว่าเปลี่ยนไปว่าเจสุตุกเปลี่ยนมาเนาะถ้าเราได้ข้าเลยไหมเปล่า เจ้าหน้าเล่ามาขังพี่อาสินะพี่อ๋อเงี้ยบอกเลยขังว่าอันนี้สิมีกบอยู่ไรซ้ำมากว่าอยู่ไรซ้ำมาถ้าเมนูยังโยกงูชิมยันเนี่ยเป็นซ้ำมาอยู่ไรซ้ำมากงูอยู่ไรอยู่ไรบอกว่าอันนั้นใช่เงี้ยเหรอมันยังไม่ได้ติดหนี้กูเฮียสุเลยเอาไปสู้ว่าไม่อยู่ไรกว่าเกิดมีเชฟเป้พี่เอ๋ ไปใส่ไอเดียไปใส่ไปอยู่ดีกว่าเต็งเกิดดูไปเลยบ่โอเคไปอ๋อนั่นแหละกูเลยอู้อีลี่มาลีตาบุ๋มมาเปลี่ยนจังเลยโอ้ก้องมาเลยเนี่ยก้องมาใครเลี้ยงด้วยเช็ดแต่ละสองก้องมาอีกแล้วนะยี่สิบเจ็ดจ้าอะไรที่จะเข้าไปละสองปีบุ๋มดีดาวเราเนี่ยเพื่อนตุ้มยาอุณาไปรู้ไว้แค่ไหนนะใครเนี่ยก็ชุดตัวละสองปีบุ๋ม อ๋อใครลี่ชื่อชื่อมาม่ากูมาตั้งนานไม่รู้ว่าอูที่ก้าติดสาชีเนี่ยชื่อหนึ่งว่าคนละรู้ว่าแล้วมั้งจ๊ะตอกย้อนนั่นพ่อพ่อลงสวนมาเลยตัดเดียบเดียวลูกบ้านลูกเจ้าฮ่าตัดไฟจีเนี่ยยังกูว่าดาวเดียวมีอะไรหรือเปล่าพอเราเริ่มจีบเฮ้ยคุยกันชิวด้วยสิดาวเดียวพี่มาว่าเฮ้ยตุ้มยาอะไรตายยานี่เจ๊ไม่รู้บ้านหลังนั้นเช่น
ลุงมุยนี่ไปไหนว่าน้าเลยสามาอ๋อมามาอีจ้อยเนี่ยไม่ยอมเนี่ยล่ะบลูไปเนี่ยเลยสุดละไม่ตีอ่ะเฮ้ยอารู้คุยเนี่ยมาตาบิ๊กจ่อคว้าเสียเลยไม่เนี่ยควันเนี่ยตีดาวอ่ะเปลี่ยนอะไรกว่าไม่เนี่ยควันลูกเปลี่ยวดีกว่าไม่เอาไปนาไปทารุไม่เปลี่ยวดีกว่าเวทารุเฮ้ย咱们有多少路没有？就要死的。哪里地带没多少吧？你把微信来表，没事了。啊啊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 
ngah dek biar la ni. Tu ngah mimi jenggo gue hati dah. Aje mah dua gua ngah jitu deh mah leh juga sulit lor. Ngah leh buat baby leh cuit lagi. Mee mah leh ayu gua ada mew. Kau soin mew jitu deh mah leh lu biar kain lu. Bayai aje. Amian kat deh. Dia. Tu neng ane biasa song ni mai lo, ngan long ane mian ni macam tau gua. Ho, aku long mian biasa song ni gua. Ngan long tu ada lagi gua tu gua. Ho, ngan apa lu selalu kau mai? Ha, belu long mana? Mai hati dia tu, toki lu lagi boh gua. Mian le pi bang lah gua. Boh lu mau pi apa le gua? Ho ni ya tu mau show ni le zero ngan. Ni mau kaya song, ngan pelu ya le ya. Ha, he ya. Mai tu mian tiga jang lo, mau biar mana gua? Ha, tu aja yang le biar biar di. Hei, mana ni? Demi ni apa? Pada dalam, di kisah ni pada lah ini. Cucu cewi mana, wari ni mana, kau ni tipu dek. Soalnya suai kau, bagi kisah ni apa? Cucu cewi suam siu. Aku orang tu dek hati dah kau. Lepas kau, aku lantang, aku belum kau mai. Leo lo dah mahu suai dek. Mai hati ni dek jauh. Tapi lu piam lah, sajun lah, papi am lah, email jai papi am. Dah itu dek lu lai mana? Okay, Leo. Mereka dah membujuk dalam buku, no nama ni layak lima pihon bida. Adika, tu nengah ni bebe je orang ni cepat tu mien bida. Solat. Ya mui, lari wahai mana? Oh, bengkel ni lelai la. Oh, pada itu luar cium, apa bahaya la? Macam mana bengkel ni? Luar tinggal. Ya, mienya aku bengkel ni terus ni lagi la. 白讲你死啊！我赖歪讲你个，我掉的时候就歪不歪出来的。我说没内容了。哈，没有我讲蛮死的，但那古路路的说啦，我说啥呢？嘟嘟歪话，给啦！哎，讲你死呢，讲嘛。哎呦呦，俺路路培养的，你讲你走白的话没死的呀？俺路路人还来批一段，你讲啦。对呀，说了，破事想不喽，没有就接来说你给啦。就接了，破来不，他到了，俺来啥来不讲嘛的？ 现在起来的话，压到心里了嘛。没得我讲的，说那个摔下来的，你讲苦尽了都要陪人家改苦你了，对吧？好的话，俺们也说那个低级的，你讲不对了呢，你讲讲会，啥米摔下来了嘛？哇，好的话，你讲也过去嘛，汤汤的，不么久。呀，你讲不久多，俺周边的，你讲那个呢，对，你讲俺不都摔下来没着，没有修的，少点不？俺修了。 哎，俺这过年里要交来的呀，你在这里那边，嗯，哈，说了说了讲，买点的呀嘛，前面那呀没有路没白呀，哎，没了了，明天要六百嘛，什么路边不要来他妈的，说了没把握过，罢了，没呀没讲出来，来月八月半呀，要说了，这个东西没呀没讲，只有来生有啊嘛，没俺太表来没咯，今年俺都办难的呀，好不？哎呀，来哇！ 没办法，没地里要摆没啥子，俺会啥子，俺给你晒。给没人来的时候，俺如果爱看你，就是我了，我给要你就是来帮我。 没弄到的，没养我弄到的多了。我连这老几位都能弄。
Di kau ni aja nak kau ini luar jalan, luar lu biar orang. Ha, ada lu biar orang aku le. Mee yang pi dah, pi dah. Jangan lu deh lah, biar orang. Mee apa biar? Mana kau? Oh lu ni pi le mee, di lu ni pi le mee, di yang kau malam mee, kau yang kau malam mee, di mana? Yang mana yang mana dia? Mee kan tadi dia suai dah dah lagu. Jangan awak lagak ni, lu kan mee yang pi ni. Di kau ni lu bawa lu guru pi. 别别，马上门去提，提好了嘛，龙王昆明路的，没有也是俺婆。小子，也是俺婆在。马大人，这马张某买的行，我拿我爸爸脾气，这马张某一万的，我怎么不敢见他嘞？这马有几百万的。啊，有了有了，没得，别个别别，他娘的，就昆明门第路，要得的啊，马白路路，单位上来必要投币了，龙门，龙王昆明路的，小子。 看你要是敢碰这台那了，完了了都。我求求你，这马太比当晚没得心，这马大了，人家比了手马都哑巴的，别来胡说嘛，俺怕担心，都没得哪样嘛，这马没手马了，得哪吧？这马里，我过掉了，阿哥比了，他比当晚没得心。好吧，我求求你，我看到当晚的马了，你哪来马呀？这当路基里是啥来呗？这不哪里苦，今年八月初的农历。 那该接东的家了不？阿伟嘞？阿伟也散了呀，那时候奶奶叫他困了回来。他还没说了，没有人啊，地摊路他路没批到，哪能我？那路叫我也没有奶嘛，现在没批到吧？无所谓，看我给你来买土啊。叫他来土啊嘛？叫他来阿龙路那路，叫他来水龙头。好，阿龙土啊嘛，我过。 没表嘞，包子啊！没这样太过怪病，俺骗你那都骗你一个。阿龙看完你那么臭啊没？没弄阿龙，也怪他嘛，叫他先滚来的，打呗。叫老罗来买土啊？啊，土啊嘛，我过，我这边也是干药房嘛。 这破刚来打扫了耶，俺哩领着，又要俺来整整，倒满俺来咔咔，火炉来要啊，地炉来要啊，再六位都没到，别忙忙活，对吗？再俺好当要着没？你个屁没地位呢？你这样嘛？你俺哩俺好都看不着，得得六皮来了。没俺哩别，别在那皮拉皮说，少来龙井，不光没一条条，外面有老大家，不都嘛比我表家？嘿，没有拖拉哩，你有拖拉嘛没回？ 对嘛，你那里过年生了皮，过年没生了皮，哥哥过来没得拿，没包了你没得拿，你交了钱你包进来多了没？啊，多了没啊？少来干了，买那天我了不就把给你买？买那少来呀呀，买那少你对呀？你冷手不比，你掉了你买你啦？谁敢找着来？啥包对呀？那么你说的？你那里，你包了就没背，都娘了就没背，哥哥过来就没背，两个三公斤的个，你用啊？这苦还没没？ 你三人什么玩意儿？俺骗嘛啦！你老的苦，你老嘛啦！俺爱来。再看到偏僻节目没？我过来打楼下呢，没？你说打公里半线打完后，楼下那那看到不？哦，你不是马路表路特，你不是过来水查查不讲的，对吗？路说了，没骗得了，骗了我。没搞么说的呀？搞表面，你那里谁从庙里学生没学你的讲？你马路黑。 我扫码的要六扫，太傻也得，实在得六扫，来得也加呗，对吗？你意思是太傻也傻，别在那下了，你爱嘛，老爱嘛你呢？没有打好，我问你差呢。哎，好的，你我是个男的，他问爱嘛你，老爱嘛你。没有嘛，你这节目说的，打发我。对吗？ 六七站了嘛耶，你那大妹哩，哎，我那天查了，俺六姨没办呢，妈耶，这都老老来来个比吧，俺姑老表在那天查了，俺妈她不收多嘛不，说不是，俺六老妈都不玩那嘛，俺一到嘛嘞，没办也没到，都拿来了嘛哩，哼，多啥嘛是，多了玩了些，都也多嘞。
哎，我这老了，我路的，怎么没点来呀？你，哎，他们把我来，这闹事嘛，没点啊，对路线，来摆平，挤不来点的，走了呗。哎，我这火化，没来路路路吧呗？没好吧，没好吧，我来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 
เนื้อว่าจะน่าเอ็ดได้เบียร์เตรียมห้องเนี่ยเนี่ยตัวเองผมฟังกูโซเล่ย์เนี่ยนุ่มว่าซีดนานเนี่ยเบียร์อะไรวะเนี่ยนุ่มเบียร์อะไรสักเอาคุณโซเล่ย์เล็กแค่เช้ามาเลยเล็กแค่มาเล็กแค่มาเลยจะน่าเยอะกว่าเธอหรือเปล่าอ่ะปีเดียวจะบุยสูบเบียร์เทียนฮาร์ล่ะไอเทียมมันยังนุ่มว่าปากก็มาสูบว่ะปากว่ากูโซเล่ย์เนี่ยนุ่มปากเองไม่สูบสิเลยคุณโซเล่ย์เป็นคนยิ่งว่ามั้ยเขาว่าอย่างเนี่ยนุ่มที่มึงก้าวมาเนี่ยน
မနေ့ခွေးပြေးဝက်ပြေးပြေးလာတာလေပြေးလို့လေအခုကျွန်တော်ကူညီလိုက်တဲ့သူကတခိုးတဲ့ဟုတ်ဟုတ်တယ်အဲ့ဒါကြောင့်မလို့ကျွန်တော်မနေ့လစ်ပြေးနေရတာပေါ့တော်သေးတာပေါ့မျက်နှာကအမှုတွေနဲ့ပါတော့ဒုက္ခပါဆိုကိုစော်လိုက်ရဲ့တခိုးမှာကူညီမိရတယ်လို့ကျွန်တော်လည်းတခိုးမှမသိလို့ကူညီလိုက်တာပေါ့ဗျာလူပဲတခါလေးမှားပါပေါ့အဲ့ဒီမှားတဲ့ဟာကိုနင်းနင်းပြီးပြောနေလို့လူတွေနဲ့ကျွန်တော်မတည့်တာဗျာကိုစော်လိုက်ရဲ့အားလုံးနဲ့တော့လိုင်ယွန်းကြီးထောင်နေရမှာပေါ့လူဆိုတာတယောက်တည်းနေလို့မမြင်တာသူ့မှာကိုမှညှိရမှာပေါ့ဟုတ်လားလွယ်တော့မလွယ်ဘူးဗျအရင်ဆိုရင်အမေကကျွန်တော်ဘက်ကဘာဖြစ်ဖြစ်ရက်တည်ပေးတယ်အခုဆိုလို့ရှိရင်အမေကမရက်တည်တဲ့ပြင်ကျွန်တော်တော့အိမ်မနေချလိုက်ပြီဘာဖြစ်လို့နေချလိုက်တာလဲအဓိကကတော့ဆယ်တန်းစာမွေးမဖြစ်ရန်ခဏခဏဖြစ်လို့ဒီတိုင်းဆိုရင်တော့ကိုစော်လန်းဆယ်ရက်စာမွေးဘက်တော့ပြန်ဖြေတင်တယ်ဆယ်တန်းစာမွေးပြန်ဖြေတော့အလုပ်လည်းရှိသွားတာပေါ့ဆယ်တန်းအောင်လို့ခွဲရပညာတတ်တယောက်ဖြစ်လို့ရှိအမြင်လည်းပြောင်းလဲသွားမှာလေ။ Hello, ဆိုင်းလို့ဗီဒီယိုအောင်ပို့ပြီးတော့ဘယ်လိုလုပ်လဲ။အဲ့ဒါကိုခင်ဗျာ။အခုလောလောဆယ်တော့ကျွန်တော်အုံနောက်တွေအရန်ပူနေလို့ဘယ်ကိုသွားပြီးတော့မလုပ်ရမလဲဆိုတာအရင်စဉ်းစားလိုက်အောင်။ကဲကဲ။အေးလေလည်းဘူးကုန်ဘာဖြစ်လို့အခုမှငါ့ကိုအုံနောက်လာစားနေရတာလဲအဲ့ဒီတည်းကမင်းရဲ့ညမလေးရောအဲ့ဒီကောင်ကဂုတ်ဆွဲပြီးငါ့စီတခါတည်းခေါ်လာခဲ့ပြီးရောအဖေကဂုတ်ဆွဲပြီးခေါ်လာချင်တာပေါ့ဟမ်ဒါပေမဲ့အဖေသမီးကလူကြားထဲမှာကနော်ကဆက်လို့လို့ရှိရင်ဒါလည်းရှက်ခွေးပြန်မှာဟမ်ဒါစိတ်ကိုယ်လေးမနဲ့အောက်အေးပြီးတော့ပြန်လာခဲ့ရတာဒါစိတ်ကလွတ်လိုက်တော့လေအရိုးတခြားတခြားဖြစ်သွားမယ်ပြဿနာကြီးကြီးသွားမှာအဖေကဒုက္ခပါပဲကွာငါသမီးလေးတော်လာတယ်တော်လာတယ်ဆိုပြီးချီးကျူးလို့မှမဆုံးသေးဘူးရောင်းမာတော့မျိုးစီထွက်ပြီးထင်တယ်ကွာအဖေရောင်းမာမျိုးစီထွက်ပြီးလုံနေတယ်အဖေသမီးကိုအဖေဆုံးမမှာလားတားလုံသေလိုက်မယ်နော်အကောင်မလေးငါဆုံးမမှာမယ်ငါဆုံးမမှာမယ်မင်းကြီးဟာသမီးခဏလာအဖေအဖေကြည့်ရတာတမီးကိုစိတ်ဆိုးနေတယ်လို့ပဲဘာဖြစ်လို့လဲဟုတ်တယ်တမီးတမီးကိုအဖေမေးစရာရှိတယ်မေးပါစေတမီးအေးဆိုင်မှာလူငယ်တယောက်နဲ့ထိုင်နေတယ်ဆိုအဲ့ဒါလားအဖေရဲ့အဲ့ဒါလေကိုစော်လက်ပါအဖေရဲ့ဟင်ဟုတ်တယ်အဖေရဲ့တမီးတော့ရိုးရိုးသားသားပါဟုတ်သူနဲ့လေလမ်းမှာတွေ့လို့တမီးအေးဆိုင်ထိုင်ဖြစ်သွားတာပါအဖေရဲ့อ๋อเอ๊ะๆๆตะมี้โดดดีล่ะบ่เอ๊ะอภิอ่ะแหละอภิไม่ติดอ่ะตะมี้บ้ามาไม่หลบฟูอภิตั้งขาจําไม่หลบเลยตะมี้ลงมาไม่หลบฟูกระติไปบ่าเลยอภิอ่ะแกก้าวมาไปตะมี้อ่ะอะล่ะส่วนไปเสียชะบ่าเลยถ้าตะมี้ตัวอนาคตตัวอนาคตตัวอนาคตตัวฮ่าๆโอเคไปต่อ
Mien lo, mien. Pama, kaka, nana, mati mene. Mien ngau la tengah la. Oh, di dah bu. Tapi ni lima liu ngah sumi rong lu. Oh, pui. Tada mien jom ini zonong kan eh suai sekarang bu. Pe jauh la mana? Jauh ke li. Di kau ni, ni mali ni biao bu su bu jia. Macam apa tau? Ada. Di kisah you. Ang mali. Xiang de keng wen ya. Besong mien mien su zan su zan se se liu. Mumang pao, pao tau me. Pao tau wa, pao tau. Memang tibi yang lo bama tau jangan mesti ku. Amin yang tau pao tau lah. Olai, ngaruh mohon mana ya orang memang mana le mu api si bida. Ngaruh ima me cai telur ni, pio telau ni. Dah lah ya, me cinta ina me me api ama. Tapi lo leh suruh, kau iba ini jangan lo leh, peniaya mohon si. Hamba aku zolai ya. Itu nomor mana awak jeli? Ni mana siapa? Belum ni nangai ya le. Oh, kau zola kau mesti sijil lo biar ramah puno. Kau zola ya mesti puni masuk lo ba. Ni lo biar ayam, nak lewat apa? Kamu ngerti apa yang dia cakap? Kami ada cahlu di ngapu mien itu lo. Laga ane biar tanah siapa? Cepuim ho fusra, tetapi biar ini ni cama. Hai, biar. Eh, memang ajan aku dah pilih. Mereka pada mahu untuk ini nih. Mereka mien nih, mien nurut pure dah. Semua awam pilih. Ada mereka pada mahu untuk tahu. Ini yang sabi oh, ngapu ay sambil nanti bersama. Aijau milu lepa. Kuce mah, ngah lu jin lu mian lo. Jaya lu lu mah pilih. Oh, malu panen kau zolai ye. Kau zolai lu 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 jen. Kau zolai mian. Ibu nol lahir suni mah wo. Suah wah. Ami kurang ngah lu lu si jen ya be. Kerja leh, mengaku belu alam ni macam pipi kuah, jangan orang syabi sama. Ah, aku lepas, elok leh belu di bawah kuah. Mereka tinggal leh leh ngah syabi me, ngah leh leh si dia leh kuah. Mereka tunggu dekat orang ngah cuci naik mana. Kerja leh, aku tu macam ni orang ngah usah jalan. Ngah belu leh aku ni jalan. Tercari leh ngah aku ni jalan. Kerja apa? Ngah mereka tu, dia syabi si leh apa? Ah, macam mana kuah? Siang ni sura, mimpi betul ramu lewu kuah. Oh siang ni sura, lu lepe mana? Lu awca le kahana? Biro lu dekai anu nari u kahana kuah, mimpi lewu ane. Baik sih kuah, somsha bibi semua, kahana siang juzah mabo. Aku cina sabi jo, jumla mek kekeriu. Abu ay samueri lu tepat tapi jo, awam pima kuah. Baik sih, aku sura jis samueri pima pima sura, kongwen mana lagi aku ye? Iya, di dekai dekai ngah dekai nahan bi. ไม่ต้องการร้องหนาวมากกว่าจะต้องดูเหตุการณ์นะครับดูเลยไม่มีอ๋อนี่ยากกว่านี่อ๋อกูจะเล่าจี้อะไรไปเหตุสันนี่เลยดาบดูเลยอีบ่หนูเปล่าเอาเราจะเอากันงานนั้นลงหนาวลงหนูไหนเนี่ยเมียนหนูบอกว่าเล่นยี่ตัวโตเต็มเลยจะไปเรื่อยยังก่อนนะบ้ากันไม่สบายมาเมียนเนี่ยตามมาอู้ว่าไงเมียนหนูเมียนหนูตัวนี้พูดอะไรก่อนเฮ้ยอะไร Oh, wen mana itu orang? Ya, lihat sini dia beliau. Mata lihat dekat lelong ni mana? Kulo cari tanah bukan ada. Tapi. เมียตาวเยสสุเยสสะทำเข้าป่ามีเอตาดูสูรุ่งอาทิตย์ตัวมาสูรุ่งวัดตาแค่ข้าเรียกอ๋อดีจริงตั้งหัวละเฮ้ยเช่นนี้เนี่ยตั้งหัวละมาไล่เนี่ยตั้งหัวเช่นนี้ตั้งหัวน้าเอี่ยวทำไมอะซาซาไม่รู้จริงเขาจะบอกไม่รู้จริงหรอจ้า งานยังมาเนี่ยมาเป็ดตะปูตัวใหญ่ที่มาเว้ยขมยันยังมาไปจุ๊บเลยฮะไม่กันลงบ่จูซานี่เนี่ยมีนู้นไม่สวยงานยังมาเลยฮะงานยังมาเสียดายไม่เสียโอ้ยโอ้ยเนาะไอ้เนาะไม่เอาเด็กอะไรไปทำไมอายาแล้วบางทีอาทุยเพี้ยนน้ำมูสลาจีมาคงมาเว้ยเจ้าหน้าขมยันยังมาโอ้เด็กเกิดชิดอะไรไม่เนี่ยแบบ
ဒါပေမဲ့သူ့စီကကျွန်တော်ဘာမှမမျှော်လင့်ဘူးကျွန်တော်လိုချင်တာတခုတည်းဟုတ်ပါဘာသာပါလဲဟိုကျွန်တော်သူ့စီကမေတ္တာစစ်ဖြူစင်းတဲ့မေတ္တာဝယ်ပြောတာပါဖြူစင်းတဲ့မေတ္တာလည်းမရဘူးမင်းလည်းသူ့အချစ်ကိုမမျှော်လင့်နဲ့ဟာဒီမှာကျွန်တော်ကခမည်းညမကိုတကယ်ချစ်တာဆိုတော့ခမည်းညမလည်းကျွန်တော်ပြန်ချစ်လာလိမ့်မယ်လို့တော်ပြောခက်တဲ့ကောင်ပဲမညမအချစ်တော့ဟေးလို့ခမရကိုအောင်ကျွန်တော်နဲ့တော်လာမယ်ရောက်ဖမလို့ဘယ်လောက်နဲ့ကျွန်တော်သိခံနိုင်ပြီဖက်သွားတော့ကျွန်တော်လက်သီးစားတော့ခမရလောက်ဆိုသိတော့ပါပြီဟုတ်တော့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 ခမရခမရဒါရလောက်ပြန်ပြီဒါရလောက်ပြန်ပြီအမေတိုင်းပြောရင်လေညနှောင်းကညနှိုးရဲ့အကိုထိုးခံလို့ဆိုပြီးတော့ဆိုလဲကိုပြန်ပြေးကိုလာလားဟိုင်းမဲ့လေအခုလိုအကြောင်းစုပ်သိလိုက်ရတော့လေညနေကစိတ်မဆိုးတော့ပါဘူးဟိုကျွန်တော်လည်းမင်းတို့ကိုအားရပါတယ်ဗျာကိုမျက်နှာလည်းပြပါတယ်အခုလိုဖြစ်တယ်ဆိုတာလည်းဟိုမင်းတို့ရဲ့အကူကဆက်ပြီးတော့ထိုးလို့ခုခံရနေဖြစ်သွားတာပါဘာဖြစ်ဖြစ်ကျွန်တော်ကပဲမင်းတို့ကိုတောက်ပါမှာခုနလည်းပါမင်းတို့ကဟိုငါကောင်ကြီးကလေအဲ့ကိစ္စဖြစ်ပြီးတော့တော်တော်လေးကိုစိတ်ထိခိုက်နေဟာဟိုဘာဖြစ်လို့လဲဆိုတော့ तू ကသူ့ဘဝကို तूကောင်းကောင်းမမို့ပြုံပြောင်းလိုက်ပါပြီလို့ဆုံးဖြတ်ပြီးကမှအခုလိုဖြစ်တော့သူအရင်စိတ်ထိခိုက်နေတာကဲပါကိုဇော်လိုက်ရင်အဲ့အိစားတွေကိုကိုဇော်လက်ခေါင်းထဲမြစ်ပြလိုက်တော့ညနှိုးလည်းမြစ်လိုက်တော့ပြီးတော့ကိုဇော်လက်ဆိုးပြတ်ထားတဲ့အတိုင်းကိုဇော်လက်ဆက်ပြီးကြိုးစားပါညနှိုးလည်းကိုဇော်လက်ကိုအားပေးနေပါဘူးဟုတ်ပါပါလားကြည့်လိုက်တော့အေးအဲ့လိုနေစားမှာပါခန့်တယ်လို့ခေါ်လာလေဘာကောင်ကြီးကမုတ်တုံမေးတယ်ရေနဲ့ဝေးတဲ့ပန်းလေးလိုမြုံနွမ်းမင်းလည်းပါအဲ့လိုကြီးဟုတ်ပါဘာမဟုတ်ပါမှာဘေကွန်နာမျက်နှာမြောက်ခင်ကဖြစ်နေရမျက်နှာယူငါကင်မရာရှင်းတက်ပေါ်တော့ရထားလက်ချင်ငါညီမစေးတော့မှကြောက်လို့ချုပ်မဲနေရမျက်နှာကြီးကြဲဲပါကွာမင်းတို့နေအောင်ငါရှောင်ပေးလိုက်ပါအောင်ငါလက်ရင်သွားလိုက်အောင်တော့နေနော်ဟိုဒီဟာဒီဦးပြောပါတော့ချစ်စွာနော်ဘာပြောသွားလို့လဲဟာဟိုကျွန်တော်ကမျက်နှာကိုချစ်တဲ့အကြောင်းသူတို့ပြောထားလို့ပါကျွန်တော်ဆေးပစိုးပါနဲ့မြန်လို့ကျွန်တော်အခွင့်အရေးသမားလို့လည်းမထင်လိုက်ပါဘူးအခွင့်အရေးတစ်ခုကိုတောင်းဆိုတယ်လို့ပဲထားပါကျွန်တော်ဘဝပြည့်ပြည့်ပြောင်းလဲဖို့အတွက်မြန်လို့ရဲ့အချက်ကလည်းအားစီတစ်ခွက်လို့အရေးကြီးလို့အနေကျွန်တော်အချက်ကိုစဉ်းစားတော့ရပြီပါတော့မြန်လို့ဒုက္ခပါပဲနော်မြန်လို့ကလေမြန်လို့ရဲ့အကိုထိုးခံရလို့ဆိုပြီးတော့လာရန်တွေ့တာအခုတော့ဒီစာစကားတော်ပြောခံနေရတယ်ငယ်အဲ့တော့လေကျွန်တော်တောင်းပါမယ်ဗျာ။ဟိုကျွန်တော်အဖြေပြန်ပေးဖို့လေကျွန်တော်တောင်းပါမယ်နော်။လို့ပြောပြောဒီဘူတာပဲစိုက်နေတော့ပဲ။အဖြေပေးဖို့ဆိုတော့လွယ်ကူနဲ့မဖြစ်ဘူးကိုစောလိုက်ရဲ့။ထိုက်ထိုက်တက်တက်အပြင်းတခုတော့ရှိရမယ်။ဟုတ်ဘလို့အပြင်းလို့လဲဗျာ။ဟိုကျွန်တော်မှာမျက်နှာကိုပေးစရာဆိုလို့တင်းလုံးတခုပဲရှိပါလေဗျာ။ကိုစောလိုက်ရဲ့။ကိုစောရဲ့နှလုံးသားကိုခဏထားအောင်။ကိုစောလိုက်ရဲ့အမေဖြစ်စီချင်တဲ့ဆယ်တန်းစာမှုပွဲအောင်ဖို့တော့ကြိုးစားပါ။ဆယ်တန်းအောင်လို့ရှိရင်မျက်နှာစီရအဖြေရပြီလို့တော့ကိုစောလိုက်မှတ်လိုက်တော့တကယ်ပြောလားမြန်နော်။မှတ်လိုက်တာမြန်နော်။အဆင်ဒီနေ့ဆက်ပြီးစာချိုးတာ။ဆယ်ရက်ဆောင်မလို့အောင်းအောင်ဖြစ်ပဲဗျ။ဝမ်းသာလိုက်တာကွယ်ဝမ်းသာလိုက်တာ။အခုလိုသတင်းကြားလိုက်တော့အန်တီပို့ပြီးတော့ဝမ်းသာသေးတယ်။ဟိုပြီးတော့လေလေ။သားလေးကိုလက်ခံထားတဲ့လေအိုးလေအန်တီကျေးဇူးအများကြီးတင်ပါတယ်။ရပါတယ်အန်တီ။ဟိုကျွန်တော်တို့ကလည်းအန်တီစိတ်ပူနေမှာဆိုလာပြောတာပါလေ။သားလေးအိမ်ဘောကဆင်းသွားတော့အန်တီစိတ်ပူတာပေါ့။ဟိုတနေ့တော့လည်းမင်းနဲ့တူဈေးရောက်နေတာကိုတွေ့တော့အန်ဒီစိတ်မကောင်းဒါပေမဲ့လေသူ့ဘဝသူပြုတ်ပြင်းနေရပါလားဆိုတဲ့စိတ်နဲ့အန်ဒီဖြေရတာပေါ့လေဟိုတားလေးကိုပြောပြီနော်အန်ဒီအိမ်ကိုအချိန်မေးပြန်လာလို့ရရည်လို့နော်အခုလောလောဆယ်တော့ तू ပြန်လာမှမဟုတ်ဘူးအန်ဒီ तू ဆုံးဖြတ်ထားတဲ့အတိုင်း तू ဆယ်တန်းအောင်မှာပြန်လာလိမ့်မယ်တူအန်ဒီတားလေးကဆုံးဖြတ်ချက်တစ်ခုခုချပြီးဘယ်တော့မှပြန်မပြင်တတ်ဘူးဟုတ်တဲ့ဘက်ကိုရောက်သွားပြီတားလေးကြပွေးဖြစ်တော့မှအန်ဒီကစိတ်ပူနေရတာအန်ဒီတားလေးကိုရင်နာနာနဲ့အိမ်ဘဝနှင်ချလိုက်ပြီမေအန်တီအမုန်းခံရကြုံနှက်သွားတာပေါ့ကွယ်။ဟိုအန်တီသားအန်တီကိုမုန်းမအောင်အခုဆိုဇော်လက်ကသူ့တီတရားနဲ့သူသူ့ရင်မချက်တင်နဲ့သူပြောနေတော့ပါပြီ။ဟုတ်တယ်အန်တီရဲ့။မကြခင်မှာကျွန်တော်တို့တငယ်ချင်းဇော်လက်ကဂျပွေးဇော်လက်ဘွားကနေပြီးတော့လူလိမ္မာဇော်လက်ဖြစ်လာတော့။အန်တီရဲ့သားလေးလိမ္မာတယ်လို့မင်းတို့လည်းဆက်ပြီးဂျပွေးမကြချနိုင်တော့နော်။ဟိုကျွန်တော်တို့ကငကူတဲ့ကြွေးမကြရပါဘူး။ဟိုဇော်လက်ကိုချက်လုံးအကြည့်လို့သူကြွေးကြတာကိုလိုက်ပြီးတော့ဒူလိုက်ပွေးပြီ။မလီ၊နင်းရလဲဟဲ့ခင်းလို့ပဲလိုက်ပွေးရရဲ့ရှိသေးတယ်။ကဲထားလိုက်ပါတော့။နင်တို့ပြန်လို့ရှိရင်ငါပတ်စံထည့်ပေးလိုက်အောင်မယ်။
နောက်သားအတွက်ပတ်စံလိုအပ်တယ်ဆိုငါရှိမှအချိန်မေးလာယူနော်။အော်မလုပ်ပါနဲ့အန်ဒီရဲ့အခုအန်ဒီရင်တာတော့ပေါ့။ तू တိအောင်လာတာ။ဩငါသားကိုပတ်စံပေးနေဆိုတော့ तू မသိရင်ပြီးတာပဲ။ဒီမှာငါသားအိမ်မှာတွေ့တော့ငါကြားနေထပ်ပံပေးပြစီခဏလေးဆောင်ငါပတ်စံတော့ယူလိုက်အောင်မယ်နော်။ခဏနေရော။ကြည့်ရတာအဖေကိုတခုခုပြောစရာရှိတယ်ထင်တယ်ဟုတ်တယ်ဗျရောပါတယ်မီးအဖေနဲ့သမီးကြားမှာဘာမှလှုပ်ဝှက်ထားစရာမရှိပါဘူးဘာပြောပါလဲဟိုသမီးတို့တားဖားနေရကိုကူညီခဲ့တဲ့ကုစော်လက်ကိုအဖေမှတ်မိတယ်မလားယမှတ်မိတာပေါ့သမီးရဲ့အခုသူဘာဖြစ်လို့လဲဟုတ်လေသူ့ကိုလေသူ့အမေစိတ်ဆိုးလို့ဆိုပြီးအိမ်ဘဝနေချလိုက်လို့ဖေရဲ့ဟေးဟုတ်လားဖြစ်မဖြစ်ရလေသမီးရဲ့အခုမောင်စောလက်ဘယ်မှာနေပြီးတော့ဘာတွေလုပ်နေလဲအဖြစ်ကဒီလိုဖြစ်ရဲ့သူ့ရဲ့မဟုတ်မခံစိတ်ကြောင့်ရက်ွက်ထမ်းမှရန်ဖြစ်ပြီးအဲ့တော့သူ့မယားသူ့သားကိုလူမိုက်ကြီးဖြစ်မှဆိုးလို့ဆိုပြီးတော့ဆုံးမတာသူတို့သားမိနေအောင်သဘောထားကွဲလဲတာပါဖြစ်ရဲ့အခုတော့လေတမီးတငယ်ချင်းအိမ်မှာနေပါတယ်ဖြစ်ဒီတငယ်ဟာလူတယောက်ကိုကူညီတတ်တဲ့စိတ်ထားရှိတယ်လို့ခက်ထန်တဲ့စိတ်ထားရှိတယ်ဆိုတာလေအဖေသတိတော်ထားမိတယ်ဒီတော့တမီးကမောင်စော်လက်ကိုအခုခုကူညီခြင်းနဲ့ဆိုပါတော့ဟုတ်ကဲ့ဘေးဟိုသူလဲပဲလေသူ့စိတ်သူပြန်ပြေးပြီးတော့ဆယ်တန်းပြပြူကြိုးစားနေတယ်ဘေးရဲ့ဟိုအလုတ်ကတစ်ဖက်ဆိုတော့လေသူကျူရှက်တက်ဖို့အဆင်ပြေဖြစ်နေတယ်အဲ့တော့တမီးအားတဲ့ခြေလေးသူ့စားတဲ့ပြီးခြင်းနဲ့ဘေးကောင်းတာပေါ့တမီးရဲ့အဖေတမီးကိုခွင့်ပြုပါတယ်ပြီးတော့အမားကိုတိပြီးတော့အမှန်ကိုပြန်ပြင်းနဲ့မောင်စောလိုက်ရဲ့စိတ်ဓာတ်ကိုလေဖိချီကျူးတယ်ပြီးတော့ကအဖေတို့ပေါ်မှာကျေးဇူးရှိခဲ့တဲ့မောင်စောလက်ကိုတမီးကပြန်ပြီးတော့ကျေးဇူးပြုခြင်းနဲ့တမီးရဲ့စိတ်ဓာတ်ကိုလေဖိချီကျူးတယ်အဲ့ဒီဇာတ်ကားကိုကြီးအရန်ကြိုက်ပါတယ်ဘယ်ဂျွန်ရဲ့မျိုးရိုးကနေစဉ်တက်လာရဲ့ပေါ့ခေကဒီမဟာapplication ကနေကြည်နိုင်ပါပြီလို့တင်ပေးချင်ပါတယ်ဟုတ်ကဲ့ကျေးဇူးများတင်ပါတယ်ပြီးပုံရင်ပြီးပုံဟာဆောင်မဆောင်မရောက်လာလားအမေဒီစင်နာရှင်ဆရာမအချိန်တင်တိကျနေပါလားဒါပေါ့လကမြူထားတော့လဲပို့ပြီးတော့တောင်းဝင်ကြအောင်လုပ်ပေးရမှာပေါ့ဒါတောင်မှလေတပည့်လုပ်မဲ့သူကစာကြိုးစားလားမကြိုးစားလားဆိုတာတေချာမသိရသေးဘူးကြိုးစားမှာပေါ့ဆောင်မရယ်ဟိုဒီဆောင်မွေးကအောင်းမဖြစ်မှလေဒီမှာဆောင်မရယ်လားအချင်းကြီးကလည်းဆက်လာမလေးကွယ်ဟိုဒါနဲ့မင်းတူကြီးတရားကောနေကောင်းပါလေအန်ဒီအန်ဒီသားအန်ဒီအရင်တော့လို့ပို့တော့
อ๋อยังเปียงเลยนี่กูสาดเลยจะเอาจุดอะไรอ๋อตาลีอาสาวแต่ใช่ไม่ไปเลยเด้อสรอกอันเดียววันตาไล่ตาเกวอันเดียเลี้ยงไม่เอาเลยเจ้าสุดเดียวมาเองอันเดียเจ้าสุดเดียวมาจะเอาเดียวเดี๋ยวมึงอันเดียกูโซเล่กูเปียงเลยละอ๋อกูยืนเรื่องรู้เท่าที่สิ่งเดียวเป็นยังไงเป็นยังไงเท่าโซเล่กูกูตัวเองสาดเต็มที่นี่ฮะจ้าเลยแต่เรื่องวันตาไล่ตาเกว ถ้าตัวเราเขาเลยนักเข้ามาละเขาเดี๋ยวอันนี้อันนี้เราเลยตาชูทะเลกินเนื้อเรามาดิเขาชอบชอบอะไรชิมอะไรจอดเนื้อเรามาดิทำไมเลยตาลีเนี่ยเอาไอ้เสียยามาบ่อ๋อเจ้าอ๋อเจ้าหนูไม่อยู่บ่าวเจ้าหนูมาต้มมือชิบอ๋อต้มมือชิบอันนี้ตีได้บ่ตาลีเสียแล้วเปียกเปียกมาสบสันนี่ไปลุ้นเลยมั้ยจุดชิลี่ไปลีเดียบ่ตัวยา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 วอ๋อเจ้าเลยหูดอ๋อ ใช่ว่าเลยฮ่าสิบังนะสาเจนี่เนี่ยของบูรณาลุท่าบีอ๋อเอาหน้าออกมาพี่อ๋อที่บังวันเลยกูจะเล่นสาเจนเจ้ามาสูรุปย่อหรอวะใช่ว่าเลยฮ่าที่มาเลยฮะกูย่อรู้ชื่อรู้บ้านละเอ็งวันนั้นจะดูสิลาวิจันเนี่ยนั่นจะว่าเลยอ่ะจ้าไม่ยากเลยกูดีเก๋เฮ้ยเลี้ยวเลี้ยวไม่ค่อยจะอยู่ในที่เลยเก็บย้อนมาความไม่ไปย้อนใจนั่นด้วยล่ะเลยฮ่าง้อเป็นสังกอเลยกู อ๋อไม่เลยกว่าก็อย่างนี้เลยตุ้มยาเป็นสั่งไปเชียงเปียงไปเลยกูอ๋อน้ำมันก็อะไรไปสิไปเชียงชาวิงาเปียงไปยามาโอ้กูเขาเล่าทางเก่าอย่างไรใช่ไหมจัดเต้ฮะจัดเต้เนาะอ๋ออาจารย์มาเรียกเวชนาเวลุยาอีกบ่เอ๊ะงานจะมาเรียกเวชนาเวลุยาอีกพวกงานตั้งไงจริงเลยจุดเชิงจะลุยาอีกเฮ้ยเฮ้ยเฮ้ยไม่เก่าอย่างไปสั่งไม่รู้มองมองอะไรตัวเนาะงานมาบ้ามาไม่รู้อ๋อตั้งไงจริงอ๋อไม่รู้ตรงเปียวบ้าน เขาบอกเลยกูจะเล่นยังไงเฮ้ยโอ้อีปงนุ่งสั่นลุ่มมาสูเลยกูจะเล่นไม่เสียงกูจะเล่นมาคู่บีกันรำละโอ้จุดเชนนอตอะไรบ้างนะอ่ะที่บ้านนี่มาเนื้อเงากูยี่รู้อะไรเงากูยี่ไหนลูกกูยี่แก่ละกูลองมีเนื้อเสียกูยี่ลูกยี่ลูกกูยี่รำบ่จุดเชนเลยฮะเงาเมียนวดเต็มไปเนี่ยเว้ยจุดเชนมาลูกบ่าวอ๋อเมียนวดเต็มไปแล้วเต็มไปแล้วบ่จุดเชนตั้งแต่แล้วตั้งแล้วบ่กูจะเล่นยังจุดเชนตั้งแต่กูจะเล่นเสียงอ่ะมูเด
ကဲအဲ့ဆိုလည်းငါကျူရှင်တော့မကျူတော့ဘူးကွာဟိုအထုလို့စောက်လေးဝယ်ဖို့ငါမင်းစီက3000ယူမယ်အဲ့တော့ငါမင်းကပြန်ပေးမှာနော်ရပါတယ်ကွာမင်းသဘောပဲမင်းသဘောပဲကဲညီမလေးငါပစံပေးဆိုလည်းကျူပြန်3000ပေးနော်ဟိုချင်းမိုးချွတ်နော်ဟိုညီမလေးပြန်မတင်ထားလိုက်တယ်走了我要送你家的没有迷糊呀迷糊吧不要都要送你家的就行了哦这就送你家的没有办法还送你家的不哇把你如大的如大猪子破的话你的话如大猪子破的话那是故事的我也在抱着家务哦我在今晚上在那不露有关哎咱们住外里这给啥被我念路路这给啥被我住在这里我也在抱着都跟你家的破脚米肉啥我住在家哎你都跟我家的你这我也在抱着妈抱着听妈抱着住抱着住抱着你现在什么位啊天妈啦你留着哭你留吗我要来ဒီတိုင်းဆိုရင်တော့ကိုစိုးလဲဆရာဆောင်မှုဘက်တော့ပြန်ဖြေတင်တယ်ဆရာဆောင်မှုဘက်ပြန်ဖြေတော့အလုပ်လည်းရှိသွားတာပေါ့ဆရာအောင်လို့ဘဝရပညာတတ်တယောက်ဖြစ်လို့ရှိရယ်အမြင်လည်းပြောင်းလဲသွားမှာလို့
ก็ขาวไอ้เนี่ยว่ะอย่าแกนี่เป็ดตัวนี้มาดอดาริโอ้แม่หมูฉะไปเปลี่ยนละแกอิญใส่เนี่ยล่ะสวยไอ้กองเนี่ยอกงงอมุ่ยจุ้ยไปเลยพี่ก็ไล่ไปสอไล่หาควยอยู่เนี่ยควยกองไก่ควยกองแม่เน้นน่ะหมดกูเลยอุสกาอย่าแหละกูเลยก็เปล่าแบบกูสอละกับควยเพียงอ๋อเนี่ยแหละฮะถ้าน่ะก่อนงาสกาเพียงเปล่าดาตุลุทีรอหน่าได้ไล่ น้าบอกกูเลยว่ากูจะเล่ากันเลยสายอะตัวเดียวไม่เอาจู้จานี่เลยรู้สิว่าแล้วพี่อะกูเลยก็ชินแน่หรอไหนมาขนาดไหนมาอู้กูจะเล่าน้าเอาเลยหรือกูเลยไปโดนทาร์เซย์ทิ้งแค่เนาะกูจะเล่าตัวเลยไปไหนสัวมึงวิ่งหรอกูจะเล่าอะไรอะมาวิ่งหรอกูสวยไหมจบพี่อะแม่กาลาดีอะมีอะไรจะดีเลยไม่รู้เลยโอ้ไอ้ตัวที่จ้ากาลาดีมาอู้อาชีพตัวเขาเนาะไม่รู้ว่าจะเนาะพี่รีบีว่าอะไรอะไอ้ลูกเสียจะรู้หรอไม่อะว่าเนาะ อ๋อเมนูอะไรจะไปไล่บ้าฮะอะไรทีวีดีลูกพิซซี่ลูกมาเรามาฟังว่าสุราชีดีรับไปเลยกูจะเล่นจี้อะไรจะเต้นยังจี้จริงลูกนี่มาบ่ฮะนู่นนู่นเราว่าจะลูกมียาวแต่แม่สุราลีเต้นน้ำมาตัวจ้าละแต่แม่จะตัวยี่นายต้องมาชิมแม่รับไปอ้าวสุราลีเมนูอะไรจะเนาะโอ้แต่แค่เทปีตัวเลยกูที่จีเรนนายกูจะพูดอะไรบ้างล่ะกูพิซซี่มีตัวละบ่ เขาเด็กเขาเด็กเขาเกิดดิจิทัลเขาเกิดมาอะไรเลยดิจิทัลนายเลยดิจิทัลนายเลยดิจิทัลก็ได้เลยดิจิทัลตัวบางชิ้นเราดิจิทัลเนี่ยนอกส่วนเลยอีบ่ายเราดิจิทัลเนี่ยเป็นเราไม่ดีเขาบ่ายเมียนุเอ๋กูรู้ดิจิทัลเขี้ยจี้มาเลยเมียนุอะไรจ้าเนาะดิจิทัลนี่เนี่ยเมียนุผิดไปเลยบ้าหรอเปล่าเนาะกูจะเล่นเนาะอยากจ้าสัวไปทาร์เรกที่อยู่ที่อะไรอะคุณลุงเนี่ยบุญสารลุงเนี่ยเนาะน่าสารลำเต็มเนี่ยไรมาเนาะโอ้ ตั้งมาเดชเชิงที่อยู่เสียชีวิตเลยสิเนี่ยเศร้ามาไหมเนี่ยเดี๋ยวเลยมาบ้างบ่เอ๊ะวะกูซาเต็นอ่ะแม่ซาเลจิตัวเลยเลยเขาเกี่ยวกับเสียมาเดี๋ยวบอกไว้เลยว่าโซเล่โซเล่ไอ้ที่เขาโชว์ว่าเนี่ยดูเลยมาเลิกกับโชว์ว่าเนี่ยอ่ะยี่เลยเต้นเนี่ยไปมั้งอ่ะเขาเลยที่เขาหนีจากทุ่งเลยไปกว่าแล้วที่เขาโชว์ว่าพัดได้ไหมวะ คุณมาลายปลอมนี่นะไอ้มาเรียบีทุเลยมาละทุเลยยามาละพงยองเชี่ยวปีหลังหาเราไม่รู้ว่าแข่งวันทุเลละนี่แหละเจ๊เดียวเอาเนี่ยเนี่ยสุดยอดเลยจะมีอยู่แล้วเอาพงยองทุเลยก่อนที่เราจะเล่นขนาดนั้นผมมาปลาอะไรเนาะอะไร เฮียเฮียเฮียเดี๋ยวเฮียเฮ้ยเดี๋ยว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 เฮ้ยเดี
ာပြီးတော့အရောင်ပြန်ဆိုးနေကြတယ်။တိခန်လဲစားနေတိခန်လိုက်စမ်းမအောင်ကိုပြောလိုက်တာ။တိခန်လို့တဲ့ကျွန်တော်နှလုံးသားတွေတော်တော်အောက်နေပါပြီ။တိတိတိခန်ရင်လေကျွန်တော်ကြောက်တယ်လို့ဒီကောင်နေထင်းကုန်မှာပေါ့။ထင်းနေသူထင်းကြစမ်းပါစီ။လူကောင်းဖြစ်ဖို့တောင်းတယ်။လူမိုက်ဖြစ်ဖို့တိတ်လွယ်တော့။ဟာဆိုတော့စိတ်လေတယ်ကွာ။ကျွန်တော်ချစ်တဲ့စိတ်တစ်ခုကြောက်တာ။ကျွန်တော်တော့တိခန်နေ။နှုတ်မဆိုရင်ဒီကောင်နေအကုန်လုံးဖြစ်ချင်အောင်ဖြစ်ဆိုပြီးကျွန်တော်ရင်ဆိုင်ပြစ်လိုက်ငါအတွက်နဲ့မိရဲ့ချက်တွေအပြတ်မခံပါနဲ့ကွာငါခံခဲ့ရတာလည်းပါပါလေးလုံးနာတာပါမင်းပေါက်ကွဲလိုက်ရင်မင်းဘဝတစ်ခုလုံးနာသွားလိမ့်မယ်အင်းငါဘောအခုလိုနားလဲပြရတယ်ကျေးဇူးတင်ပါတယ်ဒါကြောင့်မလို့ရှစ်လူကြီးရပြောတာကွာတင်ရိုင်းတအုပ်ကိုထိန်းတာထက်စိတ်မဲ့တစ်ခုကိုထိန်းတာကိုခက်တယ်ခက်ခဲတာကိုလုံနိုင်မှာလူတော်ဖြစ်မှာပေါ့ကိုစော်လိုက်ကျန်တဲ့ခက်ထန်တာကြီးပျောက်သွားရင်နုညက်သိမ်းမွေးတာကြီးလူလူရောက်လာမှာကွာစေတဲ့ဆာမွေးဖြေရတာထဲဘဝဆာမွေးဖြေရတာပုံပြီးခက်ခဲနေတယ်ဟောလဲလို့အခုလို့ကျွန်တော်တီးခံတယ်ဆိုတာလည်းတို့ချစ်လို့လားစေတဲ့ဆာမွေးအောင်တဲ့နေ့ကျရင်ညတို့ပေးထားတဲ့ဂတိတိုင်းတီးပါသေးဂတိမတီးဘူးဆိုရင်တော့ဇော်လက်အဆုံဆုံးနေတော့ကြောက်ပါတယ်ရှင်ကြောက်ပါတယ်ဟောရကျပွေးလေးကိုဇော်လက်ကိုလေဟောရညတို့ကမလေးရဲပါအောင်ရှင်ကြောက်ဇော်လက်မင်းဆာမွေးလည်းနင်းကြပါမင်းဆာမွေးကိုစိတ်ဖြတ်တော့လည်းဖြေလိုက်မင်းဆောင်မွေးပြီးတော့မှအဲ့ကောင်တွေကြိုကြလာပြီးတော့ငါတို့ဖဲ့မယ်။ဟာ
ไม่เอาอ่ะงาสนิทาใส่ใส่ไอ้ได้ยังไม่มาเลยงาตังเงินจริงนี่ถี่ลงอ่ะลงอ่ะแล้วมั้งอ่าจ่าวันก็พูดก่อนเฮ้ยเฮ้ยทำไมเนี่ยดีกว่าอย่ามาลุกตัวพี่อะไรสวยมากมาตาลีกระโดดลูกกองตัวกองชิ้นนี้มาเฮ้ยเด็กแค่เงี้ยสูทุ่งจริงจริงนี่ตู้ยังใส่กูทิ้งเจ้าหน่อยนี่วิสุโรโอ้เจ้าเนี่ยกิจสารีเต็มว่ะ เอ๋เลยอะไรเฉยเนี่ยตาลีเนี่ยคุยเนี่ยเลยเบ้เฉยเบ้เจ้าเจ้าเนี่ยตอนนี้ใจเปลี่ยนเผ่าหลามอยู่สิบปีเนี่ยมันเผ่าดอกอันนี้เบ้ดอกมันเผ่าดอกบาบิโลเลยสุดโซเลยเส้นเดียวกูเมียนัวก้องก้องอีกคนทุกคนนั่นนี่เอ๋งาไอ้ก็มาเรียกตัวเด็กเลยเจ้าสุดเดียวสุดสักทีชาพิโอเจน่าฮ่าโอ้อันนี้อันนี้เราไม่รู้เลยตัวจะตุรุเนี่ยเอาชักกู้ชักกันพี่บิโลมูลาสิสิ่งนี้เปียกกูมั้ง ตัวพี่ว่าอะไรเขาถามแม่ทำไมตัวสามวันนี้ดีสุดมาเต่าเองยังก็ถามกันเหมือนกันนะเอลี่มาแล้วเราไปเส้นซานี่นะสามวันนั้นนี่กันนี่จะมาตาลีจะคุยพี่มาเลยสุยเต่าเองยังก็ถามกันเก่าเลยอ๋ออันนี้สิ่งนี้ขนาดที่กันเลยบอกอันนี้ตัวแรกก็พูดตู้บัวตู้ยาจูซ่าอัดถุงมืออ๋อไม่ยามเลยเจ้าวานี่ละเอลี่ เสร็จแล้วสามวันนี้มีเงี้ยปีบีโร่มาตาลีกงดูดีง่ายเนี่ยเอาเงี้ยมาซื้อหรือเปล่ามาสู้ตรงนี้เนี่ยฮัลโหลลุงเน่กูจะเล่าสามวันพี่เมย์ให้ตังตัวนี้ล่ะตัวสามวันเอาชัวร์ชูพี่ในบ้าน คงรู้เลยไม่ให้เนี่ยเอาภาษีหรือสุดท้ายมาบ่ตัวสามวันเอางาตัวแบบพี่เบี้ยมาสุดเลยชิงเอาคงลาเรกุโซเลยกุโซเลยที่เราสามวันผิวสีคงจะไปกูยิงอุ้งฟูยิงเนาะผิวสีไม่ก็ยานเนี่ยนั่นมีแต่สาวเขามาเอาตัวผิดนั่งมาเจนได้หาเรียพี่ ยูชิเช่นนี้อ่านนี่แหละที่ได้ทายมีเนาะซาลูกังนี่ตะปูไปตีชาบยาเซียวจ้าล่ะเก๋ว่ะไอ้เราดอกใส่บุญเนี่ยโซเลอซ่านี่กูได้มาตัวผีไปเลยแบบนี้นู้ยไม่ยากหรอกปอนเนาะยากหรอกเนาะยังรู้ว่าผีปีศาจเลยกูเดี๋ยวมาเอาเส้นบุญอะไรเนี่ยแต่รู้ตาลีกูสามวันเอาในขาใจกูปีไทยกรีมันมีเนาะมันไม่ยากกูโซเลย์กูโซเลลูจินเนี่ยพี่อะไรยังรู้ยังจะมาชีวิตตาว่ะ ตัวอ่ะพี่รู้เลยกูมาตัวเล่นตัวแรงตัวตัวกูเล่นกูบ้ามาบ่กูจะเล่นตัวอย่าสั่งลูกศิษย์จ้าจ้าสั่งเองเนาะ เฮ้ยอะไรมาเร็วเชียวอย่างเนี้ยโซเล่มาเฮ้ยนะเขารู้เลยกว่าตีบอกว่าอาจารย์เลี้ยงเหี้ยงนั่นน่ะพี่เนี่ยโอ้บ้าบ่ไล่มวยลังกูตัวเดียวไล่มวยภาษาอีกคนไม่ตีบ้างเลยกว่างาบัวพี่เป็นเพียงเล่นนี่เองไอ้ตรงนั้นจังมันมาพี่ชิ ไม่เชื่อนี่แล้วเป็นไงไม่เลี้ยงมาลูกมันพี่ดูดิไม่เลี้ยงมาตัวเองมาลูกสู้ไม่ไปเลยจ้ะสู้ได้ไม่ได้สู้ก็เก่ามาเอาชีชินุปุ๊บสุนทรพมาอากาศร้ายสิเลยจะมาแบบเต้าแม่มาเลยสิจีบีจะมาเนาะเฮ้ยอะไรเดี๋ยวไล่มาลูกไปเต้าแม่ยังไม่แข็งยังวะเดี๋ยวที่เต้าแม่นี่มาลูก Siapa lagi yang bawa?
ပေးယူလေးတခုတော့လုပ်ရင်မကောင်းဘူး။ကောင်းတယ်မင်းကြံရင်ကောင်းတယ်။တော့ဆိုတော့မင်းနဲ့ငါနဲ့ပေးယူခုတော့ဘာလဲပြော။မင်းအေးစီစီဆောင်ဝဲဖြစ်ခြင်းလို့ဆိုရင်မင်းရဲ့တဲ့လည်းဒီဆောင်ဝဲမဖြေနိုင်ပါလေအရင်လိုပြန်ဆိုးပါလေကိုမြဆိုးရင်ပြီးတော့စိတ်ဆွဲမတ်တာနေမှာပါဟာနေပြောတဲ့တိုင်းဖြေတော့တကယ်ကောင်းတော့ပေါ့ဟာဒါမဲ့လေသူ့ဆောင်ဝဲဖြေခါနေစိတ်နောက်ရှည်တစ်ခုဖြစ်မှာတော့မဆိုးရင်လို့ပြီလားညနိုးရဲ့ဆောင်ဝဲဖြေမဲ့ဇော်လက်ကမယူပဲနဲ့နင်ယူသွားပါအောင်မဲ့ဟာကိုလေးဦးပြောလက်ခံမှာပဲကိုလေးဦးရဲ့ညနိုးတော်လေးတကူရှည်တယောက်ဖြေသူ့ဆောင်ဝဲဖြေခိုင်းမလို့တစ်ခါတည်းသာအောင်ပေးလိုက်မှာတိလားဟဲ့အောင်ပေးဦးနဲ့မပေးဦးနော်နင်ကအဖြေပါပေးရမှာဟဲ့နင်ကလေပေးမှာပေါ့ဟာဟာစော်လက်တာအဲ့စကားကိုကြားရင်လေအရန်ကိုအားရှိသွားမှာဟာဟဲ့သူသာစိတ်ချမ်းသာမယ်ဆိုရင်လေညနုကအခုကိုပေးကျင်တာတိလားဟဲ့ညနုနင်နဲ့စော်လက်နဲ့လေတမီးသားဖြစ်သွားရင်ညနုဘယ်ကိုရှောက်လဲမှာလဲဟင်ဟိုငါ့ကိုခေါ်မှာဟာကိုရရလေသူများတမီးသားကြောင့်ကိုရဘာလိုက်လုပ်မှာလဲဩဘာလုပ်ရမှာလဲဟာချောင်းမှာပေါ့ဟာညနုဘာရှိလာနေဘာမှမဟုတ်ပါဘူးဆိုလိုက်ညနုမနေမနဲ့ဟာဇော်လက်အတွက်စိတ်ပူနေတယ်တစ်ခါကလည်းပွားစီပွားစီကြားတိုင်းရွှေခါမသိဟုတ်ကိုတည်းဘာမှစိတ်ပူရတယ်ညနုလေကိုစားရီကုန်ရပါလေညနုစိတ်ပူတာအဲ့ဒါမဟုတ်ဘူးကိုဇော်လိုက်အဲ့ဆိုပါလေကိုလေးဟိုညနုစိတ်ပူတာလေဟိုကိုဇော်လက်ကြက်ထားတဲ့စားတွေမိမဆိုးလို့ပါပြီးတော့မိခိုးတွေကိုလည်းမှားဖြေမိမဆိုးလို့အဲ့ဒါစိတ်ဘူးလို့ပါဆိုတော့ဟောမြင်းတို့ရဲ့အခုကဆယ်တန်းဆောင်ဝယ်အခုမှဖြေမမှမဟုတ်တာဘာမှစိတ်မပြေနော်မြင်းတို့စိတ်ဘူးတော့ငါသိပါသားအိမ်မက်ကြောင့်အိမ်မက်ကြောင့်ဘာအိမ်မက်ကြောင့်လဲဟာဘာမှမဟုတ်ပါဘူးကိုရဲကျောင်းနောက်ကျနေမှာသွားအောင်နော်ဟုတ်တယ်ဆောင်းမနောက်ああမင်းတားစီလာလေလားတော့ပေါ့တားရဲ့မင်းမဒီသားလေးတောင်ပဲရှိလာလေတားရဲ့ဘာသာလိုက်တာမင်းတားရဲ့ပထမဆုံးဆောင်ဝဲဖြစ်မဲ့နေမှာမင်းကိုကုလို့တွေ့လဲရတော့တားအရန်ကိုအားရှိသွားရေးမင်းတားလေးစိုးခဲ့မဲ့ခဲ့တော့အမေကတားကိုချစ်ခဲ့တယ်တားလေးအခုလိုလိမ့်ပါရဲ့ဆိုတော့အမေအတိုင်းထက်လုံတော့တားရဲ့တားရဲ့ရှေ့ကိုအမေကမရောက်ဘူးမင်းတားရဲ့နောက်ွယ်မှာအမေအမြင်နဲ့ရှိနေလားတားရဲ့ဟုတ်တယ်တကယ်မင်းအမေရလေမင်းငါတို့အိမ်ကိုဆောင်တဲ့အချိန်အဆောင်အခုချိန်ထိမင်းမသိအောင်နောက်ကွယ်ပတ်မိုးပေးနေတာဟုတ်တယ်တကယ်ကြီးဟုတ်ဒါဆိုရင်အမေကတားကိုအိမ်မွက်နေချလိုက်တာစိတ်ဆိုးလို့မဟုတ်ဘူးပေါ့နော်ဟုတ်တယ်တားကအမေကဘယ်တော့မှမစိတ်မဆိုးခဲ့
ဘာသာလိုက်တာမေ။ဟာမေ။ဒီချိန်တော့အမေပေါ်မှာအဆိုးပဲမိုက်ခဲ့တဲ့အတွက်တတောင်းမှမှာ။ခွလို့ပါတယ်တာရဲ့အမေခွလို့ပါတယ်။ကဲတာ။ကြောင်းတော့ကြဆိုပြီးတို့ကနောက်ကြနေုံမေတာရဲ့။ဟာ။ဟာမေ။ဟုတ်သူ့နာမည်ကမြန်လို့တဲ့။တမင်းတမင်းရဲ့နာမည်အလျက်ကြားရကြပြီ။ตาลีอุกุโลเลยมาคุยไปแล้วแต่อันเนี้ยเจซุอีง่ายจังเลยเกลาลาตั้วจาซุตั้วจาซุลาตาล่ะဘာလို့တာလဲ။ဘာမှမလုပ်ပါဘူး။စေတန်းဖြစ်မဲ့ကြောင်းလေးရဲ့မျက်နှာကိုလာပြီးတော့ကြည့်။နိုင်ပါ။ဒါဒီချိန်မှာပြဿနာဖြစ်ချင်ဘူးကွာ။ဟောစိတ်နှောက်ရှက်ဖြစ်အောင်မလုပ်ပါဘူး။မင်းကစိတ်နှောက်ရှက်ဖြစ်အောင်လုပ်တာမဟုတ်ဘူး။မင်းကအခုလူလိမ္မာကြီးဖြစ်သွားပြီဆိုတော့မင်းကိုလာပြီးတော့ခုံကြည့်တာ။ကဲ။ဒါဆိုလဲရှက်ရဖဲစား။ငါသားဆောင်ဝဲဖြစ်တာနောက်ကြတော့မယ်။အန်နီရလေဗျာ။စိတ်မပူပါနဲ့။အန်နီသာစေတန်းဆောင်ဝဲမဖြစ်ရဘူး။ဘာဖြစ်လဲ။တေးသမီးကိုရ။ဟာအဲ့လိုမင်းမဟင်းလိုက်တာမင်းကငါပြောလိုက်မိမတမင်နာကိုစားရည်နဲ့မေတာဆူဒီရဆိုင်ဘန်းချောင်းဟုတ်တယ်ငါရောပြောလိုက်ပါမင်းတော်တော်လှလာပြီတော့လို့တော့旁边点，旁边点，啊！旁边点，旁边点，旁边点，旁边点。爸妈没屁股，哎呦，干啥在拖着？干活那么累啊？俺家都没烟花干嘛？快慢点，做你们家也这样，真要死你了，真。爸，我说了，干嘛非要你给我做来耶？我做来已经没这的，给老妹请假嘛，只留撇手印的就完了。大佬，干什么往那挪耶？我起码把礼把那边买。ကိုယ်ရောငါဆိုးခဲ့မိုက်ခဲ့တဲ့အချိန်များအခုဖောက်လာပြီးဒုက္ခတွေရတယ်။ဘာလို့ကိုယ်ရောဆင်းနေမှမနေခဲ့မလဲဆို။ဘုလိုဖြစ်စရာကြောင့်တော့မရှိဘူး။စိတ်ကိုတင်းတာပါတာရဲ့။ခါတားလေးဘာမှမဖြစ်စရာ။ဘာတားလေးကိုရဲမဖမ်းအောင်လို့အမေကိုယ်တိုင်ရဲကိုအဖြစ်မှန်နေပြောမယ်။ခါတားလေးဆယ်ရက်ဆောင်ဝင်ဖြစ်နေတယ်ဆိုရင်စေယုံဘုံမှာဖြစ်နေတယ်လို့အမေစူးစမ်းမှာပေါ့တာရဲ့။ဟုတ်တယ်လို့ตาเจ้าก็ได้มาเหมือนกันตาอกุโลผิดตาตะเฟ่ออกมาสู้แกไม้เกลือพยายามย้ายติโลเวตาตบอทาบาดอกุเฉยมาตาเสียซามมาผิดหาไปเฉยเนาะมาเลยเปลี่ยนเส้นเลยละด้วยตาจิตน่ะมาแล้วเกี่ยวกับกูแล้วเนี่ยมีรู้จะซื้อมาดิมาตะหูทาบีဘာဘောတကယ်ပြုတ်ပြောင်းလဲခဲ့တယ်ဆိုတာရှုံးပါတော့ရှုံးမတဲ့အတိုင်းမရှုံးပါဘူးဆိုလဲဘာဖြစ်သွားလဲအာရနေလို့ပဲဖြစ်မလဲဆေးအောင်မြန်ပေါ်မှာဖြစ်မှာပေါ့ဟုတ်တယ်ပြဿနာတွေနောက်မှရှိလာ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 သွားလာသွားလာလူလူနဲ့ဆယ်ရက်ဆံမျိုးဝဲဖြစ်ရဲ့အခြေအုံတောင်နီးလာလို့
ကျမကိုဇော်လဲကိုမျက်နှာတံပေးခဲ့ဦးလို့အဲ့ဒီခြေတော့ကမပြတ်တနာမှမဖြစ်ခဲ့ဘူးဆိုရင်ခုလောက်ဆိုကိုဇော်လဲလည်းဆယ်တဲ့အောင်လေးလောက်ပြီးပြီးတော့ကိုဇော်လဲနဲ့ညနှုန်းနေလေ ကိုစားလဲကိုစားဘယ်တော့ထားလွှဲလာလဲဟင်ကျွန်တော်လုံခဲ့တဲ့၃ရက်လောက်ပါတယ်လွတ်တာပါအခုလည်းစိတ်ပြေလက်ပြောက်ဆိုပြီးတော့ဖျားလာပြီလားအဲ့ဒါဆိုဘာဖြစ်လို့ညနှုန်းစီမလာလဲညနှုန်းတို့အတိုင်းဝဲကျွန်တော်တို့ထောင်ထွက်တရားကိုလက်မခံနိုင်မှာဆိုလို့ပါကိုစားလဲရညနှုန်းကတော့လေဆန်တဲ့ဆာမူဝဲတွေနင်းနေမှုလို့ကိုစားလက်ကိုသတိရပြီးကိုစားလက်ထောင်ရမြင်ရလွတ်ပါစေဆိုပြီးတော့ဖျားမှလာပ
เมนูเสียฉิดตองยาหลอกไปนะกูโซละกะลิเซียนซามบวยมอองเมเมนูเสียฉิดซามบวยเหรอกูโซละอองบิตาวะพะกูเมนูอ่ะจนเราโทรเนี่ยเดียวกูฉิดเดียวล่ะกูโซละไอ้นี่บัวเหมี่ยวเกเรอ่ะเมนูอ่ะกูโซละกูฉิดแค่ล่ะวะดิเกอ้าวว่าอะไรนะเมนูเนี่ย